ຢູ່ແລ້ວ. ທ່ານຜູ້ຊົມ ພາທ່ານຜູ້ຊົມມາເບິ່ງການຈົກຄອງນ້ຳ ທ່ານຜູ້ຊົມ. ພຸ້ນ ທາງຫຼັງນີ້ກໍແມັກໂຄກຳລັງຈົກຄອງນ້ຳເຂົ້າມາ ມາຫາສະຖານີສູບ ທ່ານຜູ້ຊົມ. ໃນກາງບຶງລະຫານ ກາງບຶງລະຫານ ຕົ້ນໄຜ່ພຸ້ນ ຕົ້ນໄຜ່ທີ່ຈົກມານຳຄອງນີ້ ນີ້ແນວຄອງມານີ້ ທ່ານຜູ້ຊົມ ນີ້ແນວຄອງມານີ້ ອັນແນວຄອງມານີ້ ນີ້ກໍຈະມາຮອດສະຖານີສູບ. ສະຖານີສູບນີ້ກໍ ນີ້ກຳລັງກໍ່ຖານຂຶ້ນສີ່ເສົາ ສີ່ເສົາກໍເຮັດແທ່ນ ແລ້ວກໍເຮັດຫອຍໂຂ່ງສູບລົງຈັ່ງຊີ້ ສູບລົງ ກໍຕໍ່ໄປພຸ້ນ ໄປຖະໜົນພຸ້ນ ທ່ານຜູ້ຊົມ ນີ້ຕໍ່ກັນໄປຖະໜົນພຸ້ນ. ນີ້ກໍເປັນຄລິບໃຫ້ທ່ານຜູ້ຊົມໄດ້ເບິ່ງ ທ່ານຜູ້ຊົມ ໃຫ້ຜູ້ຊົມໄດ້ເບິ່ງວ່າ ນີ້ລະຂັ້ນຕອນການເຮັດ ຄວາມຄືບໜ້າ ສະຖານີນີ້ກໍປະມານ 80% ແລ້ວ ໃຫ້ຊິຮຽບຮ້ອຍ. ດຽວຈະຈຸດສະຖານີຈຸດນີ້ ແລ້ວກໍຈຸດອ່າງ ບໍ່ພັກນ້ຳ ຖັງນ້ຳອີກຈຸດໜຶ່ງ ແລ້ວກໍຕໍ່ທໍ່ອີກໜ້ອຍໜຶ່ງ ເຫຼືອກໍເດີນໄຟເຂົ້າມາ ເດີນໄຟເຂົ້າມາ ດຶງນ້ຳເຂົ້າມາ. ໂອ້ຍ ຈາກກໍໄຜ່ມາຮອດພີ້ປະມານກິໂລ ບໍ່ເຖິງກິໂລດີ ກໍປະມານ 700-800 ເມັດ ປະມານ 700-800 ເມັດ ທ່ານຜູ້ຊົມນີ້ ປະມານ 700-800 ເມັດ ນີ້ຈາກບຶງລະຫານພຸ້ນ ກໍໄຜ່ໝ່ອງລົດແມັກໂຄພຸ້ນ ປະມານ 700-800 ເມັດ ມາຫາສະຖານີສູບ ຫາສະຖານີສູບນ້ຳ ຖ້າບ້ານໂນນສະຫວັດ ບ້ານໂນນສະຫວັດຢູ່ຊື່ນີ້ ນີ້ບ້ານໂນນຫົວຊ້າງຢູ່ຊື່ທາງນີ້ ທາງຊ້າຍນີ້ ນີ້ບ້ານ ທາງນີ້ບ້ານໂນນສະຫວັດ ນີ້ບ້ານໂນນສະຫວັດຢູ່ຊື່ນີ້ ນີ້ກໍມາຣີວິວ ມາຖ່າຍຄລິບໃຫ້ຊ່ອງຢູທູບ ວັດນິຄົມແຊນແນວ ພະລັງບໍວອນ ຊຸມຊົນຄຸນນະທຳ. ຖ້າຊອບກໍກົດໄລ້ ກົດແຊ ກົດຊັບສະໄຄຣບ໌ ກົດຕິດຕາມໃຫ້ຊ່ອງຢູທູບ ວັດນິຄົມແຊນແນວເດີທ່ານຜູ້ຊົມ ໃຫ້ເປັນກຳລັງໃຈ ຈະຖ່າຍຄລິບກິດຈະກຳການເຮັດໂຄງການຊົນລະປະທານລະບົບທໍ່ສົ່ງນ້ຳ ໃຫ້ພີ່ນ້ອງຊາວນາຕຳບົນໜອງບົວບານໄດ້ໃຊ້ນ້ຳສູບໃສ່ເຂົ້າ ຍາມໜ້າແລ້ງ ຍາມໜ້າຝົນ ເຖິງຊ່ວງ ເປັນສອງໂຄງການ ໂຄງການທີໜຶ່ງ ໂຄງການທີສອງ ນີ້ໃນພັດທະນາບຶງລະຫານ ໂຄງການພັດທະນາບຶງລະຫານ ເອົານ້ຳຈາກບຶງລະຫານໄປໃຊ້ປະໂຫຍດໃນຕຳບົນໜອງບົວບານ ໃນຕຳບົນໜອງບົວບານ ເປັນພັດທະນາບຶງລະຫານໄປໃນໂຕ ທ່ານຜູ້ຊົມ ການພັດທະນາບຶງລະຫານໄປໃນໂຕ. ນີ້ກໍເປັນແຫຼ່ງທີ່ສະສົມນ້ຳຂອງອຳເພີຈັດຕຸລັດ ຂອງຈັງຫວັດໄຊຍະພູມ. ນ້ຳໄຫຼມາຈາກແມ່ນ້ຳຊີ ກໍຍາມນ້ຳມາກໍໄຫຼເຂົ້າມານີ້ ມາເປັນແກ້ມລິງ ແກ້ມລິງເກັບກັກນ້ຳໄວ້ຊິໃຊ້ຍາມໜ້າແລ້ງ. ຖ້າເພິ່ນໄດ້ລອກເບິດບຶງລະຫານນີ້ ກໍຊິເກັບນ້ຳໄດ້ຫຼາຍລ້ານລູກບາດເມັດຢູ່ ຫຼາຍລ້ານລູກບາດເມັດ ກໍຊິໃຊ້ປະໂຫຍດ. ຈັງຫວັດທາງໃຕ້ເພິ່ນຊິເປີດເອົາໄດ້ ທ່ານຜູ້ຊົມເນຍ ແຖວທາງໃຕ້ ອຳເພີເມືອງ ຮອດນະຄອນສະຫວັນ ໂຄລາດ ຂອນແກ່ນເນຍ ເປີດລົງໄປພຸ້ນໄດ້ ນີ້ເປີດໄປທາງພຸ້ນໄດ້ ເປີດທາງພຸ້ນໄດ້ ທັງນັ້ນກໍ ນີ້ກໍມາຖ່າຍຄລິບໃຫ້ທ່ານຜູ້ຊົມໄດ້ເບິ່ງເລື້ອຍໆເດີ. ຄລິບນີ້ກໍຂໍຍຸຕິໄວ້ພຽງແຄ່ນີ້ກ່ອນ ຂໍຈະເລີນພອນ. ຄລິບນີ້ກໍຕໍ່ຈາກຄລິບທີ່ແລ້ວ ມາເບິ່ງການຂຸດຄອງນ້ຳ ຄອງນ້ຳຈາກບຶງລະຫານມາສະຖານີສູບນ້ຳ ທ່ານຜູ້ຊົມ. ນີ້ ທ່ານຜູ້ຊົມເຫັນກໍໄຜ່ສອງກໍນີ້ບໍ່ນີ້? ນີ້ຊິລອກເປັນຂຸດຄອງມານີ້ລະເດີ ທ່ານຜູ້ຊົມນີ້ ນີ້ຂຸດຄອງມາຊື່ນີ້ລະ. ນີ້ ນັ້ນບຶງລະ ນັ້ນໃຈກາງບຶງລະຫານພຸ້ນ ເຫັນປ່າຢູ່ນີ້ ໝ່ອງແມັກໂຄລົງໄປຈົກນີ້ ທ່ານຜູ້ຊົມນີ້ ນີ້ແມັກໂຄລົງໄປຈົກ ກຳລັງຈົກເຮັດງານຢູ່ນີ້ ນີ້ ຈາກຈຸດທີ່ຢືນຢູ່ກັບແມັກໂຄປະມານ 800 ເມັດ ທ່ານຜູ້ຊົມນີ້ ປະມານ 800 ເມັດ ແຕ່ຍ່າງກໍເມື່ອຍໜ້ອຍພຸ້ນແລ້ວ ຍ່າງໄປຫາລົດແມັກໂຄນີ້. ດຽວມື້ຫຼັງຊິລົງໄປຖ່າຍທາງພຸ້ນ ຂີ່ລົດອ້ອມທາງພຸ້ນ ທ່ານຜູ້ຊົມ ໄປຖ່າຍ. ນີ້ເປັນຂີ້ຕົມເດີນີ້ ຄົດນີ້ເປັນຂີ້ຕົມນີ້ ລົດແລ່ນໄດ້ ລົດແລ່ນໄດ້ ທ່ານຜູ້ຊົມ. ນີ້ ຖ່າຍນ້ຳມານີ້ ມານີ້ ມາຄອງມານີ້ ນີ້ຄອງນ້ຳມານີ້ ທ່ານຜູ້ຊົມ ນີ້ຄອງນ້ຳມານີ້ ຄອງນ້ຳມານີ້ ນີ້ຈຸດຕັ້ງສະຖານີ ຈຸດຕັ້ງສະຖານີທີ່ກໍ່ເສົາຂຶ້ນມາສີ່ເສົານີ້ ແຕ່ກໍຈະມີເຄື່ອງຢູ່ທາງເທິງ ທ່ານເບິ່ງ ໄດໃຫຍ່ໆ ໄດສູບນ້ຳຢູ່ທາງເທິງ ອັນນີ້ບໍ່ທັນເຮັດແລ້ວ ເຮັດແລ້ວຢູ່ຫຼັງຖະໜົນພີ້ ລະດັບຫຼັງຖະໜົນ ທ່ານຜູ້ຊົມ ຕັ້ງຂຶ້ນມາລະດັບຫຼັງຖະໜົນ ແລ້ວເລາະລອບຂອບນີ້ກໍຊິໃສ່ຫີນ ຫີນຖິ້ງໄວ້ ບໍ່ໃຫ້ຫີນພັງທະລາຍລົງມາ ໃສ່ຂອບຫີນຖິ້ງ ບໍ່ໃຫ້ພັງທະລາຍລົງມາ ທ່ານຜູ້ຊົມ. ນີ້ ນີ້ກໍຄ່ຳແລ້ວເດີ 6 ໂມງແລງແລ້ວ 6 ໂມງກວ່າແລ້ວ ທ່ານຜູ້ຊົມ 6 ໂມງກວ່າ ຖ່າຍຄລິບໃຫ້ພີ່ນ້ອງໄດ້ເບິ່ງ. ນີ້ກໍ ຄລິບນີ້ກໍຊິຍຸຕິໄວ້ພຽງແຄ່ນີ້ກ່ອນເດີ ທ່ານຜູ້ຊົມ. ນີ້ ຍຸຕິໄວ້ພຽງແຄ່ນີ້ກ່ອນ ມື້ຫຼັງຊິມາຖ່າຍໃໝ່ໃຫ້ພີ່ນ້ອງທ່ານໄດ້ເບິ່ງອີກ. ຄລິບນີ້ເດີນທາງກັບກ່ອນ ເດີນທາງກັບກ່ອນ ຄ່ຳແລ້ວທ່ານຜູ້ຊົມ. ນີ້ ເດີນທາງກັບວັດກ່ອນ ນີ້ ມາຕັ້ງແຕ່ບ່າຍ ບ່າຍ 2 ໂມງ ບ່າຍ 2 ໂມງ ຮອດນີ້ຄ່ຳແລ້ວ ລົມເຢັນໆ ລົມເຢັນໆ 2 ໂມງແລ້ວ 2 ໂມງແລ້ວທ່ານຜູ້ຊົມ ມາຈາກບ່າຍ 2 ຈົນຮອດ 6 ໂມງກວ່າ 6 ໂມງແລງກວ່າ 6 ໂມງກວ່າ ໃຫ້ພີ່ນ້ອງໄດ້ເບິ່ງ ໄດ້ເບິ່ງກິດຈະກຳ ກິດຈະກຳດີໆ ຈະມາຖ່າຍເລື້ອຍໆ ແລ້ວທ່ານຜູ້ຊົມ ຈົນແລ້ວພຸ້ນລະ ຈົນແລ້ວໂຄງການພຸ້ນລະ ແລ້ວໂຄງການພຸ້ນລະທ່ານຜູ້ຊົມ. ນີ້ ຄລິບນີ້ກໍຈະແລ້ວໂຄງການ. ຈະມາຖ່າຍເບິ່ງຕອນເພິ່ນເທຖົນເລື້ອຍໆ ຖ່າຍໂຄງການ ຖ່າຍໂຄງການ.